ສະຫວັດດີຈ້າ, ຄລິບນີ້ພາມາເບິ່ງພິກຂອງປີທີ່ແລ້ວເນາະຈ້າ, ຄືປີ 67 ແລ້ວຈ້າ, ອາຍຸ 60 ກວ່າມື້ກໍຊິໄດ້ປະມານນີ້. ສ່ວນປີທີ່ແລ້ວເຮົາປູກປາຍສິງຫາຕົ້ນກັນຍາ, ກໍຊິປູກເລັວກວ່າປີນີ້ແດ່, ປູກຫົວປີລະຈ້າ, ເພາະວ່າປີທີ່ແລ້ວຝົນຕົກຕາມຊ່ວງຕາມລະດູ ເຮັດໃຫ້ເຮົາໄຖຕຽມແປງໄດ້ ເພາະວ່າດິນບໍ່ໜຽວ. ແຕ່ວ່າປີນີ້ເຮົາປູກຊ້າແດ່, ຝົນຕົກມາຕະຫຼອດ, ຝົນບໍ່ຢຸດເລີຍ ເຮັດໃຫ້ດິນໜຽວ ບໍ່ສາມາດຕຽມແປງໄຖດິນໄດ້ເນາະຈ້າ, ກໍເລີຍປູກຊ້າ. ສ່ວນສູດ ແລະ ເຄັດລັບດີໆເນາະຈ້າ, ປີນີ້ເຮົາກໍຊິໃຊ້ສູດ ແລະ ເຄັດລັບດຽວກັນກັບປີທີ່ແລ້ວນີ້ລະຈ້າ. ທາດອາຫານລວມພືດ ສີດພົ່ນທາງໃບ ຜະລິດຕະພັນແຄບແມັກ ວາແມັກເດີຈ້າ. ສ່ວນແຄນຊຽມເມັດທາງດິນ ເຮົາກໍຊິໃຫ້ແຄນຊຽມເມັດສູດ 15-00 ຜະລິດຕະພັນຢາລາ ບວກດ້ວຍສູດເອົາໝາກ 13-13-21 ນີ້ລະຈ້າ, ເຄັດລັບດີໆ. ພິກໜ່ວຍໃຫຍ່ ແລ້ວກໍພິກບໍ່ເປັນໂລກ, ບໍ່ເປັນກຸ້ງແຫ້ງແທ້ ກຸ້ງແຫ້ງທຽມ, ໄດ້ນ້ຳໜັກ ພຸ້ມໃຫຍ່.